ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། བྷ་ར་ཏི་ཡ་ཇན་ཏ་པར་ཊི་ཨེམ་པི་རེལ་ཏོས་པ་བཀྲ་ཤིས་རྒྱལ་མཚན་ནེ་དེ་རིང་རྫོང་ངི་འདེམས་བསྐོའི་སྐོར་རེ་དཔོན་པོ་བཞུགས་ཏེ་ཡོད་དུས་ལ་དྭགས་པར་ལི་མེན་ཊ་རི་ཀོན་སི་ཊི་ཅུ་ཨེན་སི་ནེ་ཁོང་རང་ནོ་མི་ནེ་ཤན་སྐང་ང་མཛད་དེ་ནོག། ལ་དྭགས་སྨོན་ལམ་ཆེན་མོའི་ཞག་གཉིས་པའི་ཞག་ག་དེ་རིང་ཁྲིག་སེ་མཁན་རིན་པོ་ཆེ་རྗེ་བཙུན་ངག་དབང་བྱམས་པ་མཆོག་ག་བརྟན་བཞུགས་རྒྱས་པ་ཕུལ་ལ་མཛད་དེ་ནོག། ཡང་དེ་རིང་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་World Peace and the Relevance of Buddhism མི་བརྗོད་གཞིའི་ཀ་ཞག་གཅིག་གི་བགྲོ་གླེང་ཞིག་གི་གྲ་སྒྲིག་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ཨེམ་པི་ཕི་ཡ་རེལ་ཏོས་པ་བཀྲ་ཤིས་རྒྱལ་མཚན་ནེ་དེ་རིང་ལ་དྭགས་པར་ལི་མེན་ཊ་རི་ཀོན་སི་ཊི་ཅུ་ཨེན་སི་ཕི་ཡ་ཁོང་རང་ངི་ནོ་མི་ནེ་ཤན་པེ་པར་སྐང་ང་མཛད་དེ་ནོག། ཁོང་ངི་ནོ་མི་ནེ་ཤན་རྫོང་ངི་འདེམས་བསྐོའི་སྐོར་རེ་དཔོན་པོ་སན་ཏོཤ་སུག་དེ་བ་བཞུགས་ཏེ་ཡོད་དུས་སྐང་སྟེ་ནོག། Supporting document, please, sir. Yeah. पूरे लद्दाख के लोगों को मैं तहे दिल से धन्यवाद करना चाहूँगा कि बहुत बड़े नंबर्स में जो है हर लद्दाख के कोने से जो है लोग मेरे सपोर्ट में आज यहाँ पे मेरे नॉमिनेशन फाइलिंग में मेरे साथ यहाँ पे आए हैं, तो मैं उन सब का धन्यवाद करना चाहूँगा। मेरा जो है चिंता का विषय है कि जो early resolutions to the issues जो अभी तक अभी पेंडिंग पड़ा है, तो उसके ऊपर जो है मैं हमारे पूरे जो नेता है लद्दाख के जो है, जो बड़े-बड़े दिग्गज नेता हैं, हमारे जो है स्पिरिचुअल और रिलीजियस जो हेड है और पॉलिटिकल पार्टीज के डिफरेंट लोग हैं, वो भी लद्दाख के लोग हैं, सबको एक टेबल पे बैठने की आवश्यकता है और सबसे एक ओपिनियन लेके डिस्कस करके जो भी एक वायबल सॉल्यूशन होगा उनके ऊपर हम चर्चा करेंगे। मुझे पूरा उम्मीद है इसमें मुझे सहयोग सभी का मिलेगा, क्योंकि ये लद्दाख और लद्दाख के लोगों के हित में है। तो मुझे पूरा उम्मीद है और ये काम जो है माननीय प्रधानमंत्री जी के लीडरशिप में ही पूरा हो सकता है। ཡོ་བོ་སང་སྔོན་ལ་དེ་རིང་སྔ་ཏོག་བི་ཇེ་པི་ལས་ཁུངས་སི་ཀ་བི་ཇེ་པི་ཨེམ་པི་རེལ་ཏོས་པ་བཀྲ་ཤིས་རྒྱལ་མཚན་ནེ་ལ་དྭགས་པར་ལི་མེན་ཊ་རི་ཀོན་སི་ཊི་ཅུ་ཨེན་སི་ནེ་ནོ་མི་ནེ་ཤན་སྐང་ཅེས་ནང་འབྲེལ་ཏེ་ཁྲོམ་སྐོར་ཆེན་མོ་ཞིག་གི་གྲ་སྒྲིག་མཛད་དེ་ཡོད་པིན། ཀ་ནང་བི་ཇེ་པི་འགོ་སྐྱོང་ཨ་ཤོག་ཀོལ། བི་ཀྲམ་རན་དྷ་བ། སཱད་ཤར་མ། ས་ཏིཤ། བི་ཇེ་པི་སི་ཊེཊ་པྲེ་སི་ཌེནཊ་ཕུན་ཚོགས་བསྟན་འཛིན། བི་ཇེ་པི་རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་མཁའ་ཆུ། སྡེ་དཔོན་གཞོན་པ་ཚེ་རིང་དབང་ཕྱུག། སྤྱི་འཐུས་ལྷན་རྒྱས། མན་ཌ་ལའི་འཐུས་མི་དང་བི་ཇེ་པི་ལས་ཚན་པ་གྲངས་མང་ཞིག་ཞལ་འཛོམས་སྐྱོད་དེ་ཡོད་པིན། དེ་རིང་ང་དེ་རིང་ཀ་ཟུག་སྐབས་ཤིག་ང་མི་མང་ལ་ཞབས་ཕྱི་ཞུ་ཅེས་སི་སྐབས་ཐོབ་སྟེ་ཡོད་ན་དེ་བོ་ཚང་མ་བྷ་ར་ཏི་ཡ་ཇན་ཏ་པར་ཊི་ནང་ཉེ་ཞ་ཝར་ཀར་གུན་ནི་སྐུ་དྲིན་ནང་མཉམ་པོ་ཡིན་བསམ་པ་རག་ཡ་ལེ། དེ་ཕི་ཡ་ཡང་སྐྱར་ངས་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ་ཡང་ཞུ་ཅེས་ཡིན། ང་ཀའུན་སི་ལར་ལ་བྷ་ར་ཏི་ཡ་ཇན་ཏ་པར་ཊི་སྐབས་དང་དེ་སྟིང་ནེ་ང་སི་ཨི་སི་གྱུར་ཅེས་དང་བྷ་ར་ཏི་ཡ་ཇན་ཏ་པར་ཊི་སྐབས་དང་དེ་རིང་ང་མ་རྩི་བ་ནང་མཉམ་པོ་ངའི་ཕྱག་ལས་གུན་ལ་ངོས་འཛིན་མཛད་དེ་དེ་ནི་ང་དེ་རིང་ངི་ང་དང་ལ་དྭགས་པར་ལི་མེན་ཊ་རི་ཀོན་སི་ཊི་ཅུ་ཨེན་སི་ང་བི་ཇེ་པི་ཀེན་ཌི་ཌེ་ཊ་ཚུ་ལ་ཡི་མེན་ཌེ་ཊ་ཕོང་ང་བི་ཇེ་པི་དང་ཅེས་པ་ངས་ཡང་སྐྱར་བི་ཇེ་པི་དང་ཐུགས་རྗེ་ཆེ་ཞུ་ཅེས་ཡིན། སུའི་ཊིམ་ལ་དྭགས་སི་ནུབ་རེ་སུ་མུར་སྒམ་ཡུལ་ལི་ནང་ཧ་གོ་སྤེལ་ཅེས་སི་ཀེམ་ཞིག་གི་གྲ་སྒྲིག་མཛད་དེ་ནོག། ཡི་ཏུས་ཨེ་སིས་ཊེནཊ་ཨི་ལེག་ཊོ་རལ་རེ་ཇིས་ཊྲེ་ཤན་ཨོ་ཕི་སར་མོ་ཧ་མད་སེ་ལིམ་མི་སུའི་བི་ཊིམ་མ་ཁ་བཏགས་ནང་མཉམ་པོ་དགའ་བསུ་ཞུ་བ་མཛད་ཏོག། ཡི་ཏུས་ལ་དྭགས་གཞུང་ང་སུའི་བི་སི་ཊེཊ་ནོ་ཌལ་ཨོ་ཕི་སར་ཌོག་ཊར་ཚེ་དབང་དངོས་གྲུབ་བི་གསུང་བཤད་སལ་ལ་མཛད་དེ་ཅིག་སུའི་བི་སྒྲིག་རིམ་གྲ་སྒྲིག་ཅོ་ཅེས་སི་དམིགས་གཞིའི་སྐོར་ལ་གསལ་པོ་ཅོ་མཛད་ཏོག། ཁོང་ངི་ཡོང་ཅེས་ཅན་ནི་ལོག་ས་བའི་འདེམས་བསྐོ་ནང་འབྲེལ་ཏེ་འདེམས་ཤོག་འཕང་མཁན་ཀུན་ལ་འདེམས་བསྐོའི་སྐོར་ལ་ཧ་གོ་སྤེལ་ཅེས་ཁག་ཅན་ཨིན་ནོག་མོལ་ལེན་ཅིག་སུའི་ཊིམ་མི་འདེམས་ཤོག་མང་ང་མ་འཕང་ང་འདུག་མཁན་ནི་མི་མང་ཀུན་ལ་འདེམས་ཤོག་འཕང་ཅེས་སི་ཐོག་ག་སྤོབས་པ་སྐྱེ་བཅུག་ཅེས་མ་ཚད་འདེམས་བསྐོ་ནང་འབྲེལ་ཏེ་མི་མང་ཀུན་ལ་རྒྱ་ཆེན་མོའི་ལྡན་ནི་ཀ་ཧ་གོ་སྤེལ་ཅེས་པོ་ཨིན་ནོག་མོལ་ལ་མཛད་ཏོག། སྒྲིག་རིམ་མི་ནང་ང་སི་ཊེཊ་ཨའི་ཀོན་ཕུན་ཚོགས་ལ་དྭགས་ཀྱིས་འདེམས་བསྐོའི་གླུ་སལ་ཅེས་དང་རྒྱ་པ་བསྟན་འཛིན་རྡོ་རྗེས་ཁོང་རང་ངི་གསུང་བཤད་དེ་ནང་ང་སུའི་སྒྲིག་རིམ་མི་མི་གཞི་གཙོ་བོ་མི་མང་མང་ལུགས་སི་ཚིར་ཀའི་ནང་ང་མི་མང་ཀུན་ལ་འདེམས་ཤོག་འཕང་བཅུག་སྟེ་དབང་ཆ་ཅན་ཅོ་ཅེས་པོ་ཨིན་ནོག་མོལ་ལ་མཛད་ཏོག། District Legal Services Authority ལེ་དེ་རིང་མེ་ལོང་ཐང་ཀ་ཌིས་ཊྲིཀ་ཀོརཊ་ཀོམ་པླེགས་སོ་མ་གསར་བཞེངས་ཅོ་ཨིན་ཡོད་མཁན་ནི་ལྷ་པ་ཀུན་ནང་མཉམ་པོ་འཛམ་གླིང་ཕྱི་ལྟ་ནེ་ལྷ་པ་ཀུན་ནི་ཞག་རྩི་ཡ་མཛད་དེ་ནོག། ཡི་ཏུས་ལི་གལ་ཨེཌ་ཌི་ཕེན་སི་ཀའུན་སིལ་ལི་ཌེ་པུ་ཊི་ཅིཕ་ཉི་མ་བསྟན་འཛིན་དང་འབྲེལ་སའི་ལས་བྱེད་པ་ཀུན་བཞུགས་ཏེ་ཡོད་པིན། ཡི་ཏུས་ཉི་མ་བསྟན་འཛིན་ནི་ལྷ་པ་ཀུན་ལ་ཡོད་མཁན་ནི་རང་རང་ངི་དབང་ཆ་ལྷ་པ་ཀུན་ནི་ལས་ཁུངས་དང་གཞུང་ངི་འཆར་གཞི་ཀུན་བརྒྱུད་དེ་ལྷ་པ་ཀུན་ལ་ཐོས་གང་ཐོབ་ཉན་ཅེས་ཡོད་མཁན་ནི་སྐོར་ལའང་ཧ་གོ་སྤེལ་ལ་མཛད་དེ་ནོག། དེ་རིང་འཛམ་གླིང་ཕྱིའི་ལ་ནེ་ལྷ་པ་ཀུན་ནི་ཞག་གི་སྐབས་ཀར་གིལ་ལི་བེ་ཐང་ངི་གཞུང་ངི་མོ་ཌེལ་སློབ་གྲྭའི་ནང་ང་འི་ཞག་པོ་རྩི་ཡ་མཛད་དེ་ཡུལ་ཞང་ཅེས་སི་ནང་ང་ལྷ་པ་ཀུན་ནི་ཁག་རྒྱལ་ལ་ཡོད་མཁན་བོ་སྟོད་ད་མཛད་དེ་ཞིག་ཁོང་ངི་ཕྱག་ལས་ཀུན་དྲན་ན་མཛད་དོག། འི་དུས་སློབ་གྲྭའི་སློབ་སྤྱི་གུལ་ཟར་ཨ་ལི་གསུང་བཤད་སལ་ལ་མཛད་དེ་ཞིག་ཕ་མ་དང་དམིགས་བསལ་ལི་ཨ་མ་ཀུན་ནི་ཐུགས་ཚ་ན་ནང་མཉམ་པོ་ཕྱག་ལས་མཛད་མཁན་ཀུན་ལ་རྩི་བཀུར་མཛད་དགོས་མོལ་ཏེ་བསླབ་བྱ་སལ་ལ་མཛད་དེ་ནོག། དགོན་སྤྱིའི་ལྷན་ཚོགས་སི་གྲ་སྒྲིག་གི་ཀ་ལ་དྭགས་དྷརྨ་སེན་ཊར་ལྕོག་ལམ་སར་རི་ནང་ང་ཉིན་ལྔའི་ལ་དྭགས་སྨོན་ལམ་ཆེན་མོ་ཚོགས་སེན་ཡོད་དེ་ནོག། དེ་རིང་ཉིན་གཉིས་པའི་ཞག་ག་སྔ་ཏོག་ལ་དྭགས་དགོན་སྤྱིའི་ལྷན་ཚོགས་སི་ཕྱོགས་ནེ་སྐྱབས་རྗེ་ཁྲིག་སེ་མཁན་རིན་པོ་ཆེ་ཤར་སྤྲུལ་ངག་དབང་བྱམས་པ་བསྟན་འཛིན་དཔལ་བཟང་པོ་མཆོག་ག་བརྟན་བཞུགས་རྒྱས་པ་ཕུལ་ལ་མཛད། འི་དུས་ལ་དྭགས་སི་རིན་པོ་ཆེ་ལྷན་རྒྱས་ལྷ་སྤྲུལ་ལྷན་རྒྱས་དགོན་སྤྱིའི་ལྷན་ཚོགས་སི་དགོན་ཁག་16་གི་དབུ་ཆོས་ལྷན་རྒྱས་ལ་དྭགས་ནང་ཚོགས་སི་གཞོན་ནུ་ཚོགས་པའི་དབུ་སྐྱོང་ནང་ཚོགས་སི་བུ་མོ་ཡན་ལག་གི་དབུ་སྐྱོང་ལྷན་རྒྱས་ཡུལ་ཁག་སོ་སོའི་འགོ་པ་ལྷན་རྒྱས་ཀུན་ནི་སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་ག་མཎྜལ་རྟེན་མདོས་ཕུལ་ལ་མཛད། ཡང་ཉིན་གུང་ངི་སྟིང་ནེ་ཞིང་གཤེགས་དམ་པ་སྐྱབས་རྗེ་དགའ་ལྡན་ཁྲི་ཟུར་རི་རྫོང་སྲས་རིན་པོ་ཆེ་མཆོག་དང་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་དང་ཀླུ་ལྡིང་མཁན་རིན་པོ་ཆེ་མཆོག་རྣམ་གསུམ་ཡང་སྲིད་དི་ཕིའ་སྨོན་ལམ་དང་མཆོད་འབུལ་རྒྱས་པ་ཕུལ་ལ་མཛད་དེ་ནོག། ཡང་བརྟན་བཞུགས་སི་འདོན་སྐུལ་སྤི་ཏུག་དགོན་པའི་རྡོ་རྗེ་སློབ་དཔོན་ནེ་མཛད་དེ་ནོག། ཡང་དེ་རིང་སྦས་སྒོའི་བཙུན་མ་དགོན་པའི་དགེ་ཚུལ་མ་ཀུན་ནེ་མཚན་ཉིད་འཁྲབ་པ་མཛད་དེ་ནོག། ལ་དྭགས་པུ་ལིས་སི་དཔའ་རྩལ་བསྟན་ཏེ་ནབ་ཏག་ལི་ཀ་ནེ་ཕྱི་རྒྱལ་པ་སྐོར་གཡེང་པ་གཉིས་ཀུན་སྐྱོབས་ཏེ་ནོག། སྐོར་གཡེང་པ་གཅིག་ནི་དར་ལེན་ནེ་དང་གཅིག་ཨའི་ལེན་ནེ་ཨིན་ནོག། ཨིན་ཁན་ཨ་རྒྱུས་སོང་སྟེ་ནོག། འི་སྐོར་གཡེང་པ་གཉིས་ཀ་ནབ་ཏག་ལི་ཀ་ཁད་ཁན་ནི་གནས་ཚུལ་འབྱོར་ར་ཅིག་དང་ཧེ་སེ་ཅོ་ཁལ་སེ་པུ་ལིས་སྟེ་ཤན་ནི་ནི་སར་ཨ་ལི་དབུ་མཛད་དེ་པུ་ལིས་སི་ཊིམ་མེ་ལས་ཚེ་ཧྲུལ་ཅེས་འགོ་འཛུགས་ཅོས་ཏེ་ཕྲང་པོ་ནང་མཉམ་པོ་འི་སྐོར་གཡེང་པ་གཉིས་ཀ་སྐྱོབས་ཏེ་ནོག། तो वहाँ पर जो है एक बहुत ही स्लिपरी एरिया में जब वो लोग पहुँच गए तो वहाँ पर वो फंस गए, ना वो वापस जा सके ना ऊपर चढ़ सके। तो इस सिलसिले में जो है जैसे हमें ये डिस्ट्रेस कॉल आ गया, हमने इमीडिएटली एक rescue team form किया। मैं खुद उसको लीड कर रहा था। तो हम यहाँ से उस डिस्ट्रेस कॉल वाले लोकेशन की तरफ जो है रवाना हो गए, जो कि यहाँ से तकरीबन 30 किलोमीटर, अंदाज़न 30 किलोमीटर के फासले पर वाक़ है। Mahabodhi International Meditation Center, Allahabad University Alumni Association, Ladakh University དང་ལ་དྭགས་ནང་པའི་རིག་གནས་གཙུག་ལག་སློབ་གཉེར་ཁང་ཚང་ཀའི་ཟུང་འབྲེལ་ལས་གྲ་སྒྲིག་གི་ཀ་དེ་རིང་གླེ་ནང་World Peace and the Relevance of Buddhism ཡང་ན་འཛམ་གླིང་ངི་ཞི་བདེ་ཕིའ་ནང་པའི་ལྟ་བ་ལྟ་གྲུབ་བི་དགོས་འདོམས་མེར་ཇོ་ཅིག་ག་ཞག་ཅིག་གི་བགྲོ་གླེང་ཞིག་གི་གྲ་སྒྲིག་མཛད་ཐོག་འི་བགྲོ་གླེང་ངི་གྲ་སྒྲིག་གི་ཅོ་ཅེས་སི་དམིགས་གཞི་གཙོ་འཇིག་རྟེན་ནི་ཞི་བདེ་ཡར་སྐྱེད་བཏང་ཅེས་སི་ཕིའ་ནང་ཆོས་བརྒྱུད་དེ་ཙམ་ཞིག་གི་ཕན་ཐོགས་སླེབ་ཅེས་ཡོད་དེ་སྐོར་བོ་གསལ་པོ་ཅོ་ཅེས་པོ་ཨིན་ནོག། འི་བགྲོ་གླེང་ངི་སྐབས་Mahabodhi International Meditation Center བཙུགས་པ་མཛད་མཁན་དགེ་སློང་སངྒ་སེ་ན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་ཀླུ་ཁང་ལ་མཁས་པ་ཕུན་ཚོགས་ལ་དྭགས་ཀྱི་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། གླེ་ཌའི་རི་གཙོ་གནས་སི་ཀ་དེ་རིང་མཛད་སྒོ་ཞིག་གི་སྐབས་ནི་པུན་བྷ་རད་དང་ NCERT ཁྲིད་ཐིག་ནང་བཞིན་ Contextualize ཇ་དུའི་པི་ཊ་ར་སྤེལ་ལ་མཛད་ཏོག། ཡི་མཛད་སྒོའི་ནང་ང་ཕེ་སི་ལི་ཊེ་ཊར་35 སློབ་སྤྱི་ལྷན་རྒྱས་ZEO དང་དགེ་རྒན་ཀུན་ཐུགས་ས་མཛད་དེ་ནོག། ཀར་གིལ་རྫོང་ངི་ཌོག་ཊར་མཁས་པ་ཀུན་དང་ལྡེ་ཟུང་འབྲེལ་ལ་ལ་སེར་ཧྲུལ་ཏེ་དགུང་ལོ་63་ལོན་མཁན་ཧར་དཱས་པ་ཟེ་ནབ་བྲེན་ཧེམ་རེཇ་ནེ་སྐྱོབ་ཐུབ་སྟེ་ནོག། ཁོང་ང་ཧུན་མེད་ལ་སྐད་ཆད་ཅེས་འགྲུལ་མི་ཉན་ཅེས་དང་གཟུགས་པོའི་གཡས་ཕྱོགས་ལ་པེ་ར་ལའིས་སོང་སྟེ་སྟིང་ནེ་སྨན་ཁང་ནང་བཅུག་སྟེ་ཨིན་པིན། མཐོང་ངོམ་ཅན་ཌོག་ཊར་མོ་ཧམ་མད་ཨབ་བཱས་སྤེ་ཤ་ལའིས་ཌོག་ཊར་ཀུན་ཀ་ཁྲོ་ཌོག་ཊར་ཨ་སིབ་ཧུ་སེན་སི་ནི་ཡར་ཨེ་ནེ་སི་ཐི་སིས་དང་ཁོང་ངི་གྲོགས་པ་ཨེག་བཱལ་ཀུན་ནེ་ནིའུ་རོ་སར་ཇ་རི་མཛད་དེ་ནོག། ཡང་ཨིན་ནད་པ་བོའི་ཁམས་བདེ་དག་ས་ཨལ་ཇོགས་ལེ་མོ་སོང་སྟེ་ཡོད་དེ་ནོག། གྲངས་རྩིས་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ང་སྔོན་ནེ་ཞག་10་ནེ་ཕར་ལ་ད་མན་དང་རོལ་དབྱངས་སི་སྦྱོང་བརྡར་སལ་ལེན་ཡོད་མཁན་བོ་དང་མཇུག་བསྡུ་བ་མཛད་དེ་ནོག། མཇུག་བསྡུའི་མཛད་སྒོའི་སྐབས་སློབ་གྲྭའི་སློབ་སྤྱི་ཟེ་བུན་ནི་ས་དགེ་རྒན་ལྷན་རྒྱས་སློབ་ཕྲུག་དང་ཕ་མ་ཚང་མའི་ཕྱོགས་ནེ་གར་རྩེ་གླུ་དབྱངས་ཙོགས་ཀུན་གཟིགས་ར་ཕུལ་ལ་མཛད་དེ་ནོག། དེ་རིང་ལ་དྭགས་ཨམ་ཆི་ས་བའི་ཚོགས་པ་ཞིག་ཚོགས་ས་མཛད་དེ་རྒྱལ་ཡོངས་གསོ་རིག་ལྟེ་གནས་ཁང་ལས་ངེས་སྟོན་པ་ཌོག་ཊར་པདྨ་འགྱུར་མེད་ལ་ཨི་ལྟེ་གནས་ཁང་ངི་ནང་གསོ་བ་རིག་པའི་གེ་ཛི་ཊེཌ་གོ་གནས་16་ཀུན་སྐང་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཅེས་ནང་མཉམ་པོ་ཁོང་ངི་ཕྱག་ལས་ཀུན་ལ་བསྟོད་ད་མཛད་དེ་ནོག། གསར་པའི་ལི་གའི་ནང་ང་གསོ་བ་རིག་པ་སིས་ཊམ་མ་རྒྱ་གར་གཞུང་ངི་ཕྱོགས་ནེ་ངོས་འཛིན་ཐོབ་སྟེ་སྟིང་ནེ་ཨི་ལྟེ་གནས་ཁང་ངི་ནང་གེ་ཛི་ཊེཌ་གོ་གནས་16་སྐང་ཅེས་པོ་ཤད་རབས་སི་ནང་ང་སྤེ་སོ་མ་ཞིག་ཐེ་ཡ་མཛད་དེ་ནོག། གསར་པའི་ལི་གའི་ནང་ང་ཌོག་ཊར་པདྨ་འགྱུར་མེད་དེ་དབུ་བཞུགས་སི་ནང་ང་རེ་ལྟོས་པ་40་ཨ་ཀོན་ཊྲེག་ཅུ་ཨལ་ཨེ་པོའིན་མེནཊ་མཛད་ཅེས་བྱང་ཤར་ཕྱོགས་སི་རྒྱལ་ཁག་དང་ལ་དྭགས་སི་ནང་ང་གསོ་བ་རིག་པའི་སྨན་བཅོས་ལ་ཡར་རྒྱས་བཏང་ཅེས་ལ་དྭགས་སི་ནང་རྒྱལ་ཡོངས་གསོ་རིག་ལྟེ་གནས་ཁང་བཙུགས་ཅེས་ཊྲཱནས་ཧི་མ་ལ་ཡན་ཧར་བལ་མོ་ཌེལ་གར་ཌན་བཙུགས་ཅེས་ཡུ་ནེ་སི་ཀོའི་ནང་ང་གསོ་བ་རིག་པའི་སྨན་བཅོས་ལ་ངོས་འཛིན་ཐོབ་བཅུག་ཅེས་ལ་དྭགས་ཨམ་ཆི་ས་བའི་སོ་ན་སི་ཀ་སེན་ཊྲ་ལའིཛ་ཕར་མ་སི་བཙུགས་ཅེས་སི་ནང་ང་ཌོག་ཊར་པདྨ་འགྱུར་མེད་དེ་ཕྱག་ལས་ཀུན་ལ་བསྟོད་ད་མཛད་དེ་ནོག། ཕྱི་ལོ་2023འི་ལོ་ལམ་སྒྲོན་སྤྱི་ཚོགས་ཞབས་ཞུ་ཚོགས་པ་དང་ལམ་སྒྲོན་དཔེ་གསར་མཐོ་རིམ་སློབ་གྲྭ་བཙུགས་ཏེ་ལོ་50་འཁོར་བའི་དུས་ཆེན་བརྩི་སྲུང་དང་དབྱར་ཆོས་ཆེན་མོ་སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཡིད་བཞིན་ནོར་བུ་མཆོག་ལམ་སྒྲོན་དཔེ་གསར་མཐོ་རིམ་སློབ་གྲྭ་ཞབས་ཕྱག་མཛད་དེ་བཀའ་སློབ་བཀའ་དྲིན་སྐྱང་ང་མཛད་དེ་ཨིན་པིན། དེ་རིང་གོང་ས་མཆོག་གི་བཞུགས་ཁྲི་ལམ་སྒྲོན་ཚོགས་པའི་ལས་བཅོས་གཙུག་ལག་ཁང་ང་གདན་ཁྲི་ཞུ་བ་མཛད་དེ་ནོག། ཨི་དུས་ནང་ཚོགས་སི་ཁག་ཁུར་པ་དབུ་སྐྱོང་བཅོས་གཙུག་ལག་ཁང་ངི་སྐུ་གཉེར་དང་ནང་ཚོགས་སི་གཞོན་ནུ་དང་བུ་མོའི་ཚོགས་པའི་ཁྲི་པ་དང་ལས་ཚན་པ་ཀུན་ཞལ་འཛོམས་སྐྱོད་དེ་ལམ་སྒྲོན་ཚོགས་པའི་དབུ་སྐྱོང་དང་འཐུས་མི་ཀུན་ལ་ཐུགས་རྗེ་ཆེ་དང་མཇལ་དར་ཕུལ་ལ་མཛད་དེ་ནོག། གླེ་ནང་ང་གླེ་ཀྲི་ཀེཊ་ཨེ་ཀེ་ཌེ་མི་ཕྱོགས་ནེ་ཕིའུ་ཅར་ཀྲི་ཀེཊ་ལིག་གྲ་སྒྲིག་ཅོ་ཡོད་མཁན་པའི་ནང་ང་འགྲན་བསྡུར་གསུམ་རྩེ་མཛད་དེ་ནོག། འགྲན་བསྡུར་དང་པོའི་ནང་ང་སྟོག་ཊིམ་མི་ཌོ་མི་ནེ་ཊར་ལ་རན་61ནེ་ཕམ་ཁ་ལ་མཛད་དེ་ནོག། འགྲན་བསྡུར་གཉིས་པའི་ནང་ང་ལྕེམ་སག་ཊིམ་མི་ཨོལ་རའུན་ཌར་ཊིམ་མ་ཝི་ཀེཊ་2ནེ་ཕམ་ཁ་ལ་ཏེ་ནོག། ཡང་འགྲན་བསྡུར་གསུམ་པ་ཤེལ་མཁར་དང་ཕི་ལ་ཊིམ་མི་བར་ལ་རྩེས་ཏེ་ཨིན་ནོག། ཡང་ཤེལ་མཁར་ཊིམ་མི་ཝི་ཀེཊ་5ནེ་རྒྱལ་ཁ་ལེན་ཏེ་ནོག། ལྷན་རྒྱས་ཨིན་ན་ཀུན་ན་པོ་དེ་རིང་གནས་ཚུལ་ལས་དུས་ཚོད་ཀུན་ཚང་སྟོག། ང་དགོངས་པ་སལ་ལ་མཛད། ཨ་ཇུ་ལེ། I have a dedicated relationship manager for personalized banking.